ເອົາເຄັ່ງໄປ ມາແລ້ວເຮົາຈຶ່ງມາລຳນຳຫຼັງ. ຈະເອົາຄູ່ຫຼັກ ຄູ່ຫຼັກນັ້ນແລ້ວນະ. ສະບາຍດີເດີ ມື້ນີ້ມາພົບກັບຊ່າງແນວ. ເຮັດຫຍັງຊ່າງແນວມື້ນີ້ ຄືມາຢູ່ປ່າຢູ່ດົງ? ຮະ? ມາຫາລັກເອົາໄມ້ດູ່ໄມ້ແດງແຖວນີ້ແລ້ວ. ໂອ້ນາ ເວົ້າແນວທີ່ ໄປບໍ່ລອດເນາະ ໄປບໍ່ລອດ. ແມ່ນອີ່ຫຼີແລ້ວ ໄມ້ແດງນະ ມີແຕ່ໄມ້ແດງ ໄມ້ແດງໄມ້ດູ່ຫຼາຍແຖວນີ້ນະ. ອໍ ສະເພາະເພິ່ນຈັ່ງຍາດກັນເນາະ ເຂົາກໍຢາກໄດ້ດິນຕອນນີ້ເນາະ. ຮະ? ມາກັບ ອບຕ ຄືເກົ່າແມ່ນບໍ່? ດຽວໄປ ອບຕ ໃຫຍ່ ຍຸບຫຼາຍໆ ຍຸບເທື່ອໜ້ອຍໆ ໄວ້ໃຫ້ຂ້ອຍໃຊ້ນຳແດ່. ພີ່ນ້ອງ ມື້ນີ້ ອບຕ ຊິມາອ້ອມຮົ້ວ ອ້ອມຮົ້ວນາ ອ້ອມຮົ້ວງົວ ເຮັດຄອກງົວ. ເອົາເຄື່ອງບັກເຊວເວີນພຸ້ນນະ ມັນຫຼາຍ ພໍແລ້ວ. ຊ່າງແນວເປັນຜູ້ບໍລິການ. ມື້ນີ້ຊິ ເອົາໃສ່ກໍເອົາແລ້ວ ຊິໄດ້ຈັກກໍ້ ເຈົ້າເນັ່ງນາໝາກຈັບນະ? ແລ້ວເລີຍ. ຢ່າໄປເຮັດແນວນັ້ນ ມັນຂະລຸກຂະລົ້ນຕິ ແລ້ວເລີຍນະ ມັນຫຼາຍແຮງ. ຕີມືຕົວເອງບໍ່? ໂອ້ຍ ຫຼາຍ ຂອບມືຕົວເອງບໍ່? 19 ໂຄ້ງບໍ່ນີ້? ອັນນີ້ກໍຂອງພີ່ນ້ອງເອົາໃຫ້ຕິນີ້? ນ້ອງ ນ້ອງແພງບໍ່? ນ້ອງແພງ ນ້ອງຈັບນີ້ ພີ່ນ້ອງເອົາໃຫ້ ພີ່ນ້ອງແພງນີ້ຫວາ. ຕະປູກໍອຸປະຖຳ ວັນນີ້ເນາະ. ເປັນຫຍັງຈຶ່ງເອີ້ນວ່າພີ່ນ້ອງເອົາໃຫ້? ບໍ່ໄດ້ໃຫ້ຈ່າຍເງິນ ເອີ້ນວ່າພີ່ນ້ອງເນາະ ແນວ ຕະປູ ຈ່າຍໄປແລ້ວ 1 ລ້ານ 1 ລ້ານກີບ. ໄດ້ແຕ່ຫ້າກໍບໍ່? ຫົກກໍ. ບອກວ່າໃຫ້ແຖມ M100 ມັນກໍບໍ່ແຖມ. M100 ກໍ 10 ໄດ້ ແກ້ວໜຶ່ງຫັ້ນນະ. ຢ່າຊື້ນະ M100 ຫັ້ນເດີ ຊິບອກສູດນະ. ເອົາມະຂາມມາແລ້ວກໍຕົ້ມ ຕົ້ມ ຕົ້ມຂາມ. ໂອ້ ອາຈານບອກສູດ ເຂົາເຮັດໄດ້ ຜະລິດໄດ້ເດີ. ໂອ້ຍ ມະຂາມມາຕົ້ມ ແລ້ວກໍເອົານ້ຳຕານໃສ່ໜ້ອຍໜຶ່ງ ຊີມເບິ່ງແຊບ. ເອົາໄປໃຫ້ ບໍລິສັດເຂົາກໍເຈັງແລ້ວ ໃຫ້ຄືນໃສ່ກວດມັນນີ້ ນີ້ກວດມັນນີ້ ມີຜະລິດແຫຼະ. ນີ້ກວດມັນຂອງເຈົ້ານີ້ ເຂົ້າຕູ້ເຢັນ ນີ້ກວດນີ້. ເບິ່ງ ຂ້ອຍຈະພາໄປກ່ອນ ທຳໄຟ ເທິງຫົວໄວ້ ຂ້າເຈົ້າເດ້ ມີດ ເອົາມີດມາ ເອົາມາ. ເອົາ ເວົ້າເບິ່ງ ໄດ້ຈັກຫຼັກ ເອົາມື້ນີ້? ຮະ? ຂຸດນັ້ນໄດ້ຈັກຫຼັກ ມື້ນີ້? ເອີ ມື້ນີ້ຕັ້ງແຕ່ພຸ້ນ ແຕ່ພຸ້ນ ກົກອັນຂາມ ແຕ່ກົກຂາມພຸ້ນ. ໂອ້ຍ ກົກຂາມ ກົກຂາມກໍແມ່ນບໍ່ ດິນເພິ່ນ? ເອີ ບໍ່ ອັນພາກມື້ນີ້ບໍ່ແມ່ນໃດ໋. ດິນໃຜຕອນນີ້? ອັນນີ້ດິນເຂົາບໍ່ຖ້າພູດແລ້ວ ເຮົາກໍບໍ່ຮູ້. ເອີ ເພິ່ນຊິອ້ອມເອົາແມ່ນບໍ່? ໃສຈະຕັ້ງມັນໃສ? ພຸ້ນແຫຼະ ຫົວພຸ້ນ ຫົວເອົາ. ໂອ້ ກົກດູ່ພຸ້ນບໍ່? ບໍ່ ບໍ່ເຖິງ ກົກດູ່ ເລີຍກົກດູ່ໄປພຸ້ນ ເລີຍກົກດູ່ໄປອີກ. ແມ່ນ ເປັນ 20 ແມັດ 30 ພຸ້ນ. ໂອ້ ຍາວເດ້ ຍາວແຫຼະ ກາຍ 100 ເນາະ ກາຍ 190 ບໍ່? ເອີ ຍາວ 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 ຍາວໄວ້ ຄືຊາຍທໍລະລວດ. ອັນນີ້ແມ່ນເໜັງໜາມຊ່າງແນວ ສູດຊ່າງແນວ ບໍ່ຕ້ອງໃຊ້ຄີມ ມືກໍມືເຫຼັກກ້າແຫຼະ ມືແຂງ ທົນທານ. ອັນນີ້ແມ່ນຂຸມເຂົາເຈົ້າຂຸດເອົາຮາກໄມ້ຂະຍູງເນາະ ແນວເນາະ. ເອີ ມີຢານາງພ້ອມໄດ໋ນີ້ ເປັນຂຸມເລີຍ. ນາງຈັບກໍເຮັດຊິໂລກຕາຍ. ນ້ຳໝາກຈັບຄູ່ມື້ນີ້ ເສັ້ນນ້ອຍໆ ອ່ອນ ໆ ລຸ້ນເສັ້ນດຽວຫະ. ແຂງບໍ່? ໂອ້ ເປັນເຫຼັກກ້າ ເຫຼັກດິບ. ອັນນີ້ເຫຼັກອ່ອນໆ ເນາະ. ໂອ້ ແຕ່ໃຊ້ກໍແບບເປັນໃບຕະກີ້ອະ. ເປັນໃບແລ້ວເສັ້ນດຽວ. ເປັນໃບ ເປັນລຸ້ນຕະກີ້. ອ້ອມຄ້າຍທະຫານເດ້. ສຸດບໍ່? ໂອ້ຍ ເກີນ 100 ແມັດ. ເກີນແລ້ວ ໂອ້ ເກີນ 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 ພຸ້ນພີ່ນ້ອງ ຢາກເຂົ້າ 150 ພຸ້ນ ລະດັບ 150 130 ຫຼຸດ ໂອ້ຍ ພໍແລ້ວ ຢ່າດຶງແຮງຫຼາຍ ມັນຊິຂາດ. ໂອ້ ເລີ່ມຕອກແລ້ວ ບັດນີ້ເຄັ່ງນະ. ໄປ ເອົາເຄັ່ງໄປ ມາແລ້ວເຮົາຈຶ່ງມາລຳນຳຫຼັງ ຈະເອົາຄູ່ຫຼັກ ຄູ່ຫຼັກນັ້ນແລ້ວນະ. ໂອ້ຍ ມັນບໍ່ໄດ້ໃສ່ໜາມໃຫ້ເຮົາໃດ ບໍ່ມີໜາມໃຫ້ເຮົາເນາະ ຫ່າງໆ ນີ້. ໄດ້ໜາສຸດນະຫັ້ນນະ. ໃຊ້ມາຍ່າງໄປໄກແທ້. ໂອ້ຍ ມັນໄກໂພດເຈົ້າເນາະ. ນີ້ຕົ້ນນີ້ ຮຽບຮ້ອຍ. ນີ້ເນາະ ແລ້ວຕົວນີ້ເວລາກົດຕົວນັ້ນເຂົ້າໄປ ມັນກໍຕຶງປັບ. ໂອ້ຍ ຕອກແຕ່ບໍ່ໄດ້ຕອກແຕ່ໃສ່ລວດໜາມນະ ມັນກໍໄດ້. ໂອ້ຍ ມັນຊິຂາດເຂົາເອັນດຽວ ເສັ້ນດຽວໜຶ່ງ. ເຮົາກໍໄດ້ສາມເສັ້ນບໍ່ ສອງເສັ້ນເຄິ່ງ. ຕໍ່ເອງກໍເປັນ ເສັ້ນສ້າງ ແບບນີ້ບໍ່ ຂ້ອຍຕໍ່ ເປັນດິນໄທຈົນກະເລື່ອງນະ ບ້ານເຈົ້າເຮັດມາ. ຊື່ຢູ່ເມືອງໄທວ່າຈັ່ງໃດ? ນາຍຫຍັງ? ຫຼາຍ. ເອົາເວົ້າດູ. ຫຼາຍ. ນາຍຫຍັງ? ເພັດກໍມີ ຜາງກໍມີ ຫຍັງກໍມີ. ນາຍເພັດ ປ່ຽນຊື່ເລື້ອຍໆນະ ແຕ່ລະບ່ອນ. ນຳຂ້າບໍ່ທັນ ນຳບໍ່ໄດ້. ຊື່ຢູ່ເມືອງໄທຫະ ປ່ຽນຊື່. ມີເມຍບໍ່ຢູ່ເມືອງໄທ? ມີ. ໂອ້ ຈັກຄົນ? ບໍ່ເກັ່ງກໍ ຄົນດຽວນີ້ແຫຼະ. ມັນອອກມັນໄດ້ພະລັງ. ໂອ້ຍ ມັນຕໍ່ເອົາ ບໍ່ກວ່າຫາມັນເຮັດນີ້ນະນີ້. ລັດຈະຕໍ່ ມັນຮູດ ນ້ຳມັນຮູດມາ. ໂອ້ຍ ຈັກດິນຕໍ່ນີ້ ຊົນມັນ ຊົນມັນ ອັນນີ້ ນີ້ນະ. ບອກເອົາເດີ. ເຈົ້າຢ່າໄປເວົ້າແລ້ວ ໄປຊື້ແຕ່ຂອງຖືກນີ້ ຂອງມືສອງບໍ່ຈັກ ຕໍ່ໃໝ່ນະ ມັນຈັ່ງຍາວປານນັ້ນ ບໍ່ໄດ້ຕໍ່ໃໝ່. ບໍ່ ຢູ່ກັບສອງ. ໂອ້ ຝົນຊິຕົກ ຂຽດຮ້ອງ ມັນຫູດນ້ຳບໍ່ຈັບມາ ບໍ່ມີຫ້ອງນ້ຳຕະຫຼອດ. ຢ່າມັນ. ໂອ້ຍ ພໍດີໝູລອດຊ້ຳ ບໍ່ຄະນາຊ້ຳ. ເອົ້າ ຕໍ່ໄກ່ເທີເປືອງແລ້ວ. ໂອ້ຍ ໂອ້ ຕາຍແລ້ວ. ຢ້ານເປືອງອີກແລ້ວ. ເຂັມກໍບໍ່ຖື. ກ່ຽວໄປພຸ້ນ ຂ້າງໜ້າພຸ້ນ. ກຽມມາເລີຍໂລດນະ ໃຫ້ຫຼຸດນະ ບໍ່ຫຼຸດແລ້ວ. ຊ່ຳນີ້ຍັງຊິຫຼຸດຢູ່ກຳນັ້ນ ມືກໍອອກຄີມ. ຄີມອີກ. ເຮັດຊ່ຳສະປຣິງກໍໄດ້ ຕົວກ່ຽວປວດ. ໂອ້ຍ ເສຍດາຍເດ້ ໄວ້ແລກຂະໜົມໄປຫຍັງ. ເອົາ ໄດ້ແລ້ວຊ່ຳນີ້ ຮັບປະກັນແລ້ວ. ນີ້ນົກກະຕຸງ. ຈັບ ຈັບ. ໂອ້ຍ ນ້ຳບໍ່ມີ. ເປັນແຮງສັ່ນນະ. ນີ້ນະ ກະເງິນຊ່ຳນີ້ ເປັນເງິນທີ່ອັນນັ້ນ ເຈົ້າວ່າ ບ່ອນນີ້ບໍ່ມີນ້ຳ ວ່າເນາະ. ນີ້ຢ່າມັນ ກະເງິນຊິເອົາສີ່ເສັ້ນທີດຽວ ພໍດີໄດ້ຍ່າງໄປຍ່າງມາປົດ. ຕອກ. ຂຶ້ນອີກໜ້ອຍໜຶ່ງໄດ້ບໍ່? ພໍບໍ່? ຂຶ້ນບໍ່? ເອົາ ຂຶ້ນ ຂຶ້ນ ຕໍ່ຂຶ້ນໂລດ ຕໍ່ຂຶ້ນ. ເອີ ພໍ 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 ເອົາອີກຫ້າວໜຶ່ງ. ເອີ ໂອ້ໂຫ ໄປຕອກຕົວນັ້ນ ຕົວແກ່ນບໍ່? ໂອ້ ຕອກຕົວນີ້ແລ້ວ ມັນຈຶ່ງເລີຍ. ບໍ່ ມັນບວກ. ກັບມັນຕອກມັນໃໝ່ ກັບ. ໂອ້ຍ ກໍຫຼຸດແລ້ວ. ຢູ່ບໍ່? ໂອ້ຍ ນະ ໄປພຸ້ນນະ. ມັນຕິດນະຫັ້ນ ໂອ້ຍ. ໄປນະ ປານນັ້ນຊິໃຫ້ສີ່ເສັ້ນ ຂະໜາດເສັ້ນດຽວຍັງຍາກໄປຍາກມາ. ກະສີ່ເສັ້ນວາງໄວ້ ວາງໄວ້ ແຮງຄອງກວ່ານີ້. ນີ້ໄດ້ແລ້ວ. ປ່ອຍມັນນານະ ໄປແລ້ວຈັ່ງອັນນ່າເອົາ. ວ່າ ເອົາຕົວກາງກ່ອນ ເຮົາຈັ່ງຮູ້ວ່າໄລຍະ. ນີ້ໆໆ ມາຕໍ່ໃກ້ໆນີ້ນະ. ອ່ະ ຫຍັບລົງອີກ ຫຍັບລົງອີກ. ອີກ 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 ຜູ້ ປຸ່ມມັນນະ ຜູ້ ຂ້າງລ່າງເລີຍອີກ. ນີ້ແນ່ໃສ່ເບິ່ງນີ້ໄດ໋. ອີກ ມັນຍັງຫ່າງຢູ່ຫວາ. ເອີ ໄດ້ແລ້ວ ໄດ້ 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 ນີ້ ເອົາຕົວນີ້ລົງ. ເສັ້ນທີສີ່ຫ່າງຈະກະຢ່າດອກ ເສັ້ນທີສີ່ ສາມເສັ້ນກໍພໍ. ຂຶ້ນອີກໜ້ອຍໜຶ່ງ ເອີ ຕອກ. ງໍ. ສັ່ນຊິເບິ່ງ ຢ່າຊິນັ້ນເນາະ. ເອົາ ໄດ້ສາມຫາວ ສີ່ຫາວ ກໍຂໍຂອບອົກຂອບໃຈພີ່ໆນ້ອງໆ ສູ່ຜູ້ສູ່ຄົນທີ່ເຂົ້າເບິ່ງເຂົ້າຊົມ ພາມາເບິ່ງ ອບຕ ເພິ່ນເຮັດຮົ້ວຄອກງົວ ເດີ່ນງົວເພິ່ນ. ຖ້າບໍ່ເຮັດມັນກໍຊິລົງກິນເຂົ້ານີ້ເດ້ ເຂົ້າເພິ່ນ ຄວາມງາມ. ອ້າວ ຂໍຂອບໃຈເດີ ເພື່ອນສະໜິດມິດສະຫາຍ ພີ່ນ້ອງປ້ອງປາຍສູ່ຜູ້ສູ່ຄົນ ທີ່ເຂົ້າເບິ່ງເຂົ້າຊົມ ເປັນກຳລັງອົກກຳລັງໃຈ. ຂໍໂຈະໄວ້ສ່ຳນີ້ກ່ອນ ພໍ້ກັນຄລິບໜ້າເດີ ບາຍບາຍ.